ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ହର ହର ମହାଦେବ। ତ ଆସିଗଲି ମୁଇଁ ଘରର୍ କାମ୍ କରବାର୍ ସାଙ୍ଗେ। ବହୁତ ଦିନ ହେଲା ନା ଘରର୍ କାମ୍ କରବାଟା ନାଇଁ ଦେଖାବାର୍, ହେଥିର୍ ଲାଗି ବହୁତ୍ ମିସ୍ କରୁଛ କେଁ? ଚାଲ ଆଏଜ୍ ତ କାମ୍ କର୍ମା। ଦିନ ଭର୍ ଆଏଜ୍ ଖାଲି କିନି ଏତ୍କି କାମ୍ ହେଲା ଯେ ମୁଇଁ ତ ଥକି ଗଲି ଭାଇ ସାବ୍, ନାଇଁ କହନା ଆରୁ। ତ ଇଟା ମୁଇଁ ଆନ୍ଲି ଗୁଟେ ବକେଟ୍, ଆରୁ ଇ ବକେଟ୍ରେ କିନି ଅଛି ରେହେଲ୍ ଚନା। ରେହେଲ୍ ସାଙ୍ଗେ ଆପଣମାନେ ଜାନସନ୍ ତ, କାନ୍ଦୁଲ୍ ଯେନ୍ଟା କହେସନ୍, ହେଟାକେ ଆମର୍ ଆଡ଼େ ରେହେଲ୍ କହେସନ୍। ତ ଇଟା ଗୁଟେ ଗଞ୍ଜରେ ଫେର୍ ଗଞ୍ଜେଇ କରି ମୁଇଁ ଭର୍ତ୍ତି କରି ରଖିଥିଲି। ଆଏଜ୍ କିନି ମୁଇଁ ଭାବୁଥିଲି ଯେ କିନି, ମାନେ ଏତ୍କି ସହଜ୍, ଏତ୍କି ସହଜ୍ ଭାବୁଥିଲି, ଯେତ୍କି ସହଜ୍ ଭାବୁଥିଲି ଯେ କଥା ନାଇଁ କହନା, କଥା କହିଲେ କଲିଆ ହେଇଯିବା। ତ ମୁଇଁ କିନି ଗୁଟେ ବକେଟ୍କେ ଆଏଜ୍ ଦିନ ଭର୍ରେ ପୁରା ଭାଜି ପକାମି ବୋଲୁଥିଲି। ତ ଚୁଇଲ୍ ଜଲାଲି, ଗ୍ୟାସ୍ କେତେ ମହଙ୍ଗା ହେଇଛେ, ଆପଣମାନେ ତ ଜାନୁଥିବେ। ଆପଣମାନଙ୍କ ସାଇଡ୍ କେତେ ଟଙ୍କା ଯେ କହେବେ ତ ଘେ। ଆମେ କିନି ଭରେଇ ଆଇଛୁଁ 980 ଟଙ୍କା ଦେଇକରି, ଯେନ୍ଥିକି 300 ଟଙ୍କା ତମର୍ ଆକାଉଣ୍ଟରେ ଫେର୍ ପୋଷ୍ଟ ହେଇଯିବା ବୋ, ପଇସା ଆସିଯିବା, କାଏଁ ଚିନ୍ତା କରୁଛ? ଯଦି ତମେ ଲିଙ୍କ୍ କରିଛ ଆକାଉଣ୍ଟ ସାଙ୍ଗେ ବଏଲେ 300 ଟଙ୍କା ତ ଆସବାର ସୁନିଶ୍ଚିତ ଏ। ଦେଖ, ଫେର୍ ଗୁଟେ ଜିନିଷ୍ ଆପଣମାନଙ୍କୁ କହେମି, କଥା କହେବାର୍ ଆଗରୁ ତ ମୁଇଁ ହିଟି ପଡ଼ିଥିଲି ନା ଭଗବାନ୍, ଭଲେ ଭଲେ ସେ ବଞ୍ଚିଗନି ରେ, ନାଇଁ ହେଲେ ଫେର୍ ଇଛନ୍ କାହାର୍ ତ ନଜର୍ ଲାଗିଗଲା ମୋର୍ ହସି ଉପରେ, ହେଥିର୍ ଲାଗି ପରେ ମୁଇଁ ହିଟି ପଡ଼ିଥିଲି ନା, ହେନ୍ତା ନାଇଁ ସେ। ଦେଖ, ଆମର୍ ଆଡ଼େ ତ ବର୍ଷା ହଉଛେ, ଆମର୍ କିନି ନୂଆପଡ଼ା ଡିଷ୍ଟ୍ରିକ୍ଟ ବୁଡ଼େନ୍ ବ୍ଲକ୍ ହେଲା କି ତମର୍ ଜଡ଼ାମୁଡ଼ା ବ୍ଲକ୍ ହେଲା କି କୁମନା ବ୍ଲକ୍ ହେଲା, ଇଆଡ଼େ କିନି ଖରା ସାଙ୍ଗେ ସାଙ୍ଗେ ବର୍ଷା ବି ଦଉଛେ। ହଁ, ହେଟା ଅଲଗା କଥା ଯେ ଆମର୍ ସିନାପାଲି ବ୍ଲକ୍ରେ ଖାଲି ବର୍ଷା ଟିକେ ଦଉଛେ। ତ ଦେଖୁଛ କିନି, ବର୍ଷା ଲାଗି ପରେ ମୋର୍ ମୁଡ୍ ହେତ୍କି ଫାଟି ଯାଇଥିଲା ରେ ମା। ମାନେ ଏଥି ଏତ୍କି କାମ୍ କରିଥିଲି କିନି ଯେ ମୁଇଁ କାଣା କହେମି। ଆର୍ ସେଥି ଆଏଜ୍ ସେଟା ଫେର୍ ବର୍ଷା ଦେଲା ବେଲକେ ଜରି ଢାବି ନାଇଁ ଦେଲି, ସେଥିର୍ ଲାଗି ପରେ ଉଦରି ଗଲା। ଆଏଜ୍ ଫେର୍ ଏତ୍କିକେ ଭାଜ୍ମି ବୋଲିକରି ତ ବାହାରିଛେଁ, କେତେ ଦୂର୍ ତକ୍ ଭାଜ୍ମି ଯେ କଥା କହେଲା କଲିଆ ଏ, ଜାନିଛ କିନି? ତ କମେଣ୍ଟ ଗୁଟେ କରିଦିଅ, କେନ୍ କେନ୍ ଜାଗାରୁ ଦେଖୁଛ ଯେ, ତମର୍ ଆଡ଼େ ବର୍ଷା ହଉଛେ ଆର୍ ଖରା ପଡୁଛେ କେଁ ଯେ କହେବ ତ କେ। ଖରା ତୁରା ପଠେଇଦେବ, ଆମର୍ ଇଆଡ଼େ ପରେ କମି ହେଇଯାଇଛେ, ଖାଲି ପାଏନ୍ ମାରୁଛେ, ଦେଖୁଛ କିନି? ତ ଆଏଜ୍ କିନି, ମାନେ ଗୁଟେ ଜିନିଷ୍ଟେ କହୁଛେଁ, ଯେତେବେଲେ କିନି ମୁଇଁ ଧାନ୍ ସିଝେଇ ନାଇଁ ଜାନିଥିନି, ଦାଏଲ୍ ଭାଜି ନାଇଁ ଜାନିଥିଲି, ସେତେବେଲେ କିନି ମତେ ଦରକାର୍ ଲାଗୁଥିଲା ଧାନ୍ ସିଝାବାର୍, ଦାଏଲ୍ ଭାଜବାର୍। ମାନେ ଗୁଲା ଦାଏଲ୍କେ କେବେ ପୁଡ଼େଇ ଦେମି, କେବେ ଭାଜଲା ସାଙ୍ଗେ କିନି କଚା ହେଇଯିବା, ତ କେବେ ମସର୍ ହେଇଯିବା, କେନ୍ଦିନ କେନ୍ତା ହେଇଯିବା, ତ କେନ୍ଦିନ କେନ୍ତା ହେଇଯିବା। ଲେକିନ୍ ଯେତେବେଲେ ଆଏଜ୍ କା ମୁଇଁ ଜାନ୍ଲି, ଆମ ଘରେ କିନି ବେଶୀ କରି ଘିନୁଆ ଦାଏଲ୍ ଖାଏସୁଁ, ତ ଆମେ କପା କରିଥିଲୁ, ଆପଣମାନେ ତ ଜାନିଥିବେ। କପା ଭିତରେ ଫେର୍ ଆମେ ରେହେଲ୍ ବି ଜଗେଇଥିଲୁ। ତ ପାଞ୍ଚ ମାନ୍ ରେହେଲ୍ କିନି ଆମ ଘରକେ ଦେଲେ, ଆରୁ ତାକର୍ ଫେର୍ ଟୁକିଲ୍ ମାନେ ଅଛନ୍, ଲୋକ୍ ବାକେ ଅଛନ୍, ତ ତାକର୍ ଘରେ ବି ଖାଏସନ୍। ତ ବାପା ଘରେ କିନି ସେମାନେ କୁଟା କୁଟି କଲେ, ତାପରେ ପିଟା ପୁଟି କଲେ, ସୁଖେ ସୁଖା କରି ଆମକେ ପାଞ୍ଚ ମାନ୍ ଗୁଟେ ଦେଲେ। ଆମର୍ ଲାଗି ତ ହେତ୍କି ବି ବହୁତ ଏ ବଲ ତ। ମୁଇଁ କେବେ କାହାକେ ସମାନ ଭାଗ୍ ଲାଗି ହିଂସା ବି ନାଇଁ ହୁଏ। ଯେତେ ଆମକେ ମିଲୁଛେ ହେତେ ବି ବହୁତ ଏ ବୋଲିକରି ଖୁସ୍ ହେଇଯାଏସି। ତ ଇନ ପାଞ୍ଚ ମାନ୍ ରେହେଲ୍ ଯେତେବେଲେ ଦେଇଛନ୍, ତାର୍ ପରେ କିନି ମୋର୍ ମା ଘରେ ଦେଇଥିଲେ ଦୁଇ ମାନ୍ ରେହେଲ୍, ସାତ୍ ମାନ୍ ହେଇଗଲା। କାହାର୍ ଘରେ ଗୁଟେ କିନି ଅଡ଼େକ୍ ବାଗି ଦେଇଥିଲେ। ତ ସେ ଅଡ଼େକ୍କେ ତ କାନ୍ଦୁଲ୍ ଆମେ ମାନେ ଘୁଘୁରି ଘୁଘୁରା ସିଝେଇ କରି ଖାଏମୁ। ଯେନ୍ ବତରେ ମୁଇଁ ହିଟି ପଡ଼ିଥିଲି ନା କିନି, ମତେ ଡର୍ ଲାଗଲା। କେନ୍ତା କରି ଦେଖୁଛ ଭାଜୁଛେଁ ଯେ, ଦେଖୁଛ କିନି, ପୁରା ଠିଆ ବି ନାଇଁ ହେଇପାରୁଛେଁ କି ବସି ବି ନାଇଁ ପାରୁଛେଁ। ଏନ୍ତା କରି ଭାଜି ଭାଜି କରି ଆଏଜ୍ର ମୋର୍ ଦିନ୍ ସାରି। ଗ୍ୟାସ୍ ଚିନ୍ତାରେ ଇଣ୍ଡକ୍ସନ୍ ବାହାର କରି ପକାଲ କେଁ? ଇଣ୍ଡକ୍ସନ୍ର ଫିର୍ ବିଲ୍ ଆସ୍ବା, ବିଲ୍ ରାଗି ଫେର୍ ସରଗ ନା ସୁଖି ନାଇଁ ଯାଉନା। କେଁ କର୍ମା କହ? ଇଆଡ଼େ କାଟ୍ଲେ ବି ମଲ ଆର୍ ସିଆଡ଼ୁ କାଟ୍ଲେ ବି ମଲ। ଆମର୍ କେଁ ଚିନ୍ତା, ଆମେ ପରେ ଜଙ୍ଗଲ୍ ତି ରହେସୁଁ। ଯେନ୍ ମାନେ ମତେ କମେଣ୍ଟ କରି କରି କହୁଥିଲେ, ତୁଇ ତ ଜଙ୍ଗଲରେ ରହେସୁ, ତୁଇ ତ ଗଁଲେନ୍ଟା, ତୁଇ ତ ଗାଁ ତି ରହେସୁ, ସେ ଯେନ୍ ଟାଉନ୍ ଏନ୍ ମାନେ ଯେ ନାଇଁ ରହୁଥିଲେ କେଁ, ସେ ମନକେ ଘାଏ ପଚାର। ଇଛନ୍ ଇଣ୍ଡକ୍ସନ୍ରେ ରାନ୍ଧଲେ ବିଲ୍ ଉଠୁଛେ, ଆର୍ ଗ୍ୟାସ୍ରେ ରାନ୍ଧଲେ ବିଲ୍ ଉଠୁଛେ। ଆମର୍ କେଁ ଚିନ୍ତା, ଆମେ ତ ଜଙ୍ଗଲରେ ରହୁଛୁଁ, ଯାଇକରି ସକାଲ୍ ପାଏଲେ ଝାଟି ଖଣେ ବେଟି ଆନମୁ, ବେଲ୍ ବୁଡ଼ଲେ ରାନ୍ଧି କରି ଖାଏମୁ। ଆମର୍ କେଁ ଟେନସନ୍ ହେ କି ନି? ତ ଯେତେବେଲ୍ ତକ୍ ଇ ପାଏନ୍ଟା ସରବା, ସେତ୍କି ବେଲ୍ ତକ୍ ମୁଇଁ ଭାଜ୍ମି ବୋଲିକରି ଆଏଜ୍ ତ ଠାନି ପକେଇଥିଲି, ଲେକିନ୍ ଫିର୍ ଲାଷ୍ଟରେ ହେଇଗଲା ମୋର୍ ସାଙ୍ଗେ ପୋପଟ୍। ଖରାରେ ଆର୍ ନାଇଁ ବସି ପାରେ ନା ବୁଆ, ଥେଇ ଦିଅ, ଆର୍ କେତେ ଭାଜ୍ମି, ଆର୍ ଇଟା ସରଲେ ଆର୍ ଭାଜ୍ମି ପଛେ ବେଲି। ତ ଇନ କିନି ନନି ଘଟା ଟିକେ ବାଗି ଭାଜି ଦେଇଥିଲି, ଆରୁ ଇଟା କିନି ରଖିଦେଇଛେଁ। ମାନେ ଦୁଇ ମାନ୍ ରେହେଲ୍ ଭାଜ୍ଲି, ଆରୁ ସବୁ ରେହେଲ୍କେ ନନିର୍ ମା କହେଲେ ଯେ ଏକା ସାଙ୍ଗେ ଯଦି ଭାଜ୍ବୁ ଭଲ୍ ନାଇଁ ଲାଗେ। ଫେର୍ ଦୁରା ଦୁରା ତୁଇ ଭାଜି କରି ରାନ୍ଧବୁ ଆର୍ ଦୁରା ଦୁରା ତୁଇ ଭାଜି କରି ଦାଏଲ୍ କରବୁ ବେଲେ ଭଲ୍ ଲାଗ୍ବା ବେଲେ। ତ ଦୁଇ ମାନ୍ରେ ହେଲେ ତ ଆମର୍ ଘରେ ଖାଏବାର୍ ଲାଗି କେତନି କେତେ ଦିନ୍ ଲାଗିଯିବା, ହେଥିର୍ ଲାଗି କିନି ଏତ୍କି ଥୋଇନି। ଆଉ ଇଟାକେ ମୁଇଁ ଭାଜି ପକାଲି। ତାପରେ କିନି ଇଟାକେ ପେହେରେ ଦେଲି, ପେହେରେ କରି ଶୁଖ୍ଲା ପରେ କିନି ଇଟା ଟିକେ ଅଟ୍କିନି। ଆଉ ଇଟାକେ ଟିକେ ମାନେ ଥଣ୍ଡା ହେଲା ତ ସାଙ୍ଗେ ସାଙ୍ଗେ ମୁଇଁ ଦଲି ଦେସି। ଘରେ ଆମର୍ କିନି ଦାଏଲ୍ ଦୁରା ବି ନାଇଁ ନା କିନି, ହେଥିର୍ ଲାଗି କାଠ୍ର ତ ଆମକେ ଘିନବାର୍ ବି କଚ୍ କଚ୍ ନାଇଁ ନା ବୋ। ଯେନ୍ ମାନେ ଟାଉନ୍ରେ ରହେସନ୍ ସେମାନକେ ତ ବିଡ଼ି ପତର୍ ଗୁଟେ ଘିନବାର୍ ଲାଗି ପଡ଼ବା, ଲେକିନ୍ ଆମକେ ତ କାଠ୍ ବି ଘିନବାର୍ ଲାଗି ନାଇଁ ପଡ଼ବା। ଦେଖୁଛ, ଆମର୍ ଗାଁରେ ହିଁ ଜଙ୍ଗଲ ଅଛେ ପରେ। କେତେ ଫାଇଦା ଦେଖ, ଆମେ ଜଙ୍ଗଲରେ ରହୁଛୁଁ ଯେ ଆମକେ କେତେ ଫାଇଦା ଦେଖ, ଦେଖ ଖାଲି, ହେଁ। ଯେନ୍ ମାନେ କିନି ଗାଁଲେନ୍ଟା, ତୁଇ ତ ଏନ୍ତାଟା, ତୁଇ ତ ହେନ୍ତାଟା, ହେଥିର୍ ଲାଗି ପରେ କାହାକେ ନାଇଁ କହବ। ଆଏଜ୍ କାଲ୍ କଲି ଯୁଗେ ଜାନିଛ, ହେଦେ ଛୁମେ ବଲିକରି ପରେ ଭଗବାନ ଶୁନୁଛେ। ତାର୍ ପରେ ମୁଇଁ ଜୁତା ଗୁଟେ ଆନଲି ଆର୍ ଦଲତେ ଦଲି ପକାଲି ସବକୁ ଦାଏଲ୍କେ ଜାନିଛ। ତ ଆମର୍ ଯେନ୍ ଜୁତାଟେ ଅଛେ, ସେଟା ବି କିନି ଘସରି ଘସରି ଯାଉଥିଲା। ଯେତେ ଥର ଦଲୁଥିବ, ସେତେ ଥର ଘସରୁଥିବା। ତାପରେ କିନି ମୁଇଁ ଧୀରେ ଧୀରେ କରି, ଧୀରେ ଧୀରେ କରି ଦଲଲି। ଆଉ ଇଟା ଧୀରେ ଧୀରେ କରି ଯେନ୍ ବତରେ ଘୁରୁଛେ କିନି, ହେଇ ବତରେ କିନି ମୋର୍ ମୁଡ଼୍ ବି ଘୁରି ଯାଉଥିଲା ବୋ, ଭୁଁ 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 କରି। ଘାଏ ତ ଲାଗୁଥିଲା ମୋର୍ ମୁଡ଼୍ ଉପରେ ସେ ଉଡ଼ାଜାହାଜର ପଙ୍ଖା ନାଇଁ ଲାଗବାର୍ ତ ଉଡ଼ି ଉଡ଼ି ଯଦି କେନ୍ ଆଡ଼େ ପଲେଇ ଗଲେ। ଫେର୍ ଭାବଲି ଯେ ମୁଇଁ ତ ତଲେ ବସିଛେଁ ଗା, କାହିଁରେ ଉଡ଼ମି ବୋଲିକରି। ତ ଚାଲ ଫେର୍ ଇଟାକେ ଦଲା ଦୁଲି କରସି। ଆର୍ ଯେତେବେଲେ କିନି ମୁଇଁ ଦଲୁଛେଁ, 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 ତ ସେତ୍କି ବେଲ୍ ଭିତରେ କିନି ଆମର୍ ଦେବ୍ ବାବୁ ବି ଆସିଗଲେ। ତ ଦେବ୍ ଆସିଲେ ପରେ କିନି କାଣା କନୁ, ସେମାନେ ବି ଖାଇଲେ, ମୁଇଁ ବି ଖାଇଲି। ଆରୁ ମୁଇଁ ତ ପୁରା ଅଥା ହି ହେଇଗନି। ଗୁଟେ ପାଖେ ବସି ବସି ବି ଅଥା ହେବାଟା ଦେଖନି ଗୁଟେ କଥା ଏ କେହେଁ? ମାନେ ତମେ କାମ୍ କରବ, ନର୍ଦିବ, ଡେଗବ, ଉଛଲ୍ କୁଦ୍ କରବ, ସେଟା ଗୁଟେ ଅଥା ହେବାର୍ ଗୁଟେ କଥା ବନୁଛେ, ଲେକିନ୍ ବସି ବସି ବି ଲୋକ୍ ଅଥା ହେଇଯାଏସନ୍। ହେଟା ତ ପରେ କଥା ଏ, ଯେତେ ବସିଥିବ ହେତେ ଅଥା ଏ। ତ ଇନ କିନି ତାପରେ ଇମନକେ କହେଲି, ତମେ ଟିକେ ଦଲି ଲାଗ, ଆର୍ ସେମାନେ ଯଦି ଦଲବେ ବେଲେ କିନି ଜୁତା ନେଇକେ ଭୁଁ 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 କିନି କିନି ଭାଗତେଲ୍ ଯାଉଥିଲା ଜାନିଛ। ତାପରେ କିନି ମୁଇଁ ଗୋଡ଼ ଦୁଇଟା ଟେକି କରି ବସନି, ଛେନ୍ କେନ୍ତା କରି ଯିବୁ ଯେ ଦେଖେଁ ତତେ ବୋଲି। ତାପରେ ଦୁଇ ବୁଡ଼ା ବୁଡ଼ି ହେନୁ, ଆର୍ ତାପରେ ଝୁମରି ଝୁମରି କରି ଦଲନୁ। ମତେ ଯେନ୍ ବତରେ ହାଇ ଆସୁଥିଲା ଯେ ମୁଇଁ ସାଙ୍ଗେ ଠିଆ ଠିଆ ଶୁଇଦେମି କାଁ ବୋଲିଥିନି। ଫେର୍ ସୋର୍ କନି ଯେ ହଁ, ଠିଆ ତ ନାଇଁ ହେବାର୍, ମୁଇଁ ତ ବସିଛେଁ ବୋଲିକରି। ତ ତାପରେ କିନି ଆମେ ଜୁତା ଗୁଟେ ଏତି କିନ୍ଦ୍ରେ କିନ୍ଦ୍ରେ କରି, କିନ୍ଦ୍ରେ କିନ୍ଦ୍ରେ କରି ଦଲନୁ, ପୁରା ଦୁଇ ମାନ୍ରେ ହେଲକେ 3 ଘଣ୍ଟା ଲାଗଲା। ମୁଇଁ ଯଦି ଗୁଟେ ଦିନେ ଭାଜିଥିତି ଆର୍ ଗୁଟେ ଦିନେ ଦଲିଥିତି ଆର୍ ସେ ମୋର୍ ଜେଠାନ୍ ବିଚରି ନାଇଁ କହିଥିଲେ, ମୁଇଁ କେନ୍ତା କରିଥିତି ବୋ? ଭଲେ ସେ ବାବୁ ଆସିକରି କହିଦେଲେ, ନାଇଁ ହେଲେ ମୁଇଁ ଦିନ୍ ଭର୍ ଭାଜିଥିତି, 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 ଦଲିଥିତି, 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 ତାପରେ ଫେର୍ ନାଇଁ କେଁ ସେ ଦାଏଲ୍ର ସ୍ୱାଦ୍ ବି ପଲେଇ ଯାଇଥିତା। ଆଗର୍ କାଲର୍ ଲୋକ୍ ପରେ କିନି ଯେ, ଆଗର୍ କାଲର୍ ଲୋକ୍ ବି ନାଇଁ, ଏବର୍ ଲୋକ୍ ମାନେ, ମୋର୍ ଶାଶ୍ ମାନେ କେତେ ଦୂର୍ କେ ଯାଇଛନ୍ ନାଇଁ କେଁ? ଏବର୍ ଲୋକ୍ ମାନେ ବି କିନି ଯେନ୍ ଦିନେ ପରେ ଭାଜନ୍, ସେ ଦିନେ ଦଲନ୍, ଆର୍ ସେ ଦିନେ ଛରନ୍, ଆର୍ ସେ ଦିନେ ରାନ୍ଧନ୍ ପରେ। ମାନେ ତୁରନ୍ତ କେ ତୁରନ୍ତ ସେଟା ଟେଷ୍ଟ ବହୁତ୍ ବଢ଼ିଆ ଲାଗ୍ସି ବଲସନ୍ ବୁଆ। ସତ୍ କଥା କି ମିଛ୍ କଥା ଯେ ବାକି ସତ୍ ତ ହଉଥିବା ନି, ଭଲ୍ ଲାଗୁଥିବା ତୁରନ୍ତ ତୁରନ୍ତ କେ ନି କେଁ? ତ ଇନେ କିନି ମତେ କିନି ଖିଜୁଥିଲେ, ତ ମୁଇଁ ନାଙ୍ଗ ସାପ୍, ନାଙ୍ଗ ସାପ୍, ନାଙ୍ଗ ସାପ୍ ବୋଲଥିନି ବଲ ତ। ଯେନ୍ ପାଖେ ଆମେ ଦୁଇ ଜଣ ଅଛୁଁ, ସତ୍ କହେଲେ ହେବା, ଏବେ ଟିକେ ଆମେ କିନି ବହୁତ୍ କମ୍ ହିଁ ଝଗଡ଼ା ଲାଗୁଛୁଁ। ଆଗେ ଯେନ୍ ବତରେ ଲଢୁଥିନୁ କିନି ନାଇଁ କହନା ରେ ବୁଆ ସେ କଥା। ଆରୁ ଝଗଡ଼ା ବେଲେ କିନି ହେନ୍ତା ଝଗଡ଼ା ନାଇଁ ସେ ହସି ମଜାକ୍ ବାଲା। କେତେବେଲେ କିନି ମତେ ପାଏନ୍ ବାଲ୍ଟି ନେ ଆନବେ ରୁକିଦେବେ, ମୁଇଁ କିନି ସେମାନକେ ପାଏନ୍ ଗରେ ନେଇକରି ରୁକିଦେମି। କୁଧେଇ କୁଧେଇ ମତେ ପାଏନ୍ ଝିଟିବେ, ମୁଇଁ କୁଧେଇ କୁଧେଇ କରି ପାଏନ୍ ଝିଟିମି, ପୁରା ହେନ୍ତା ହଉଥିଲୁ ଜାନିଛ। ଏବେ ଯେତେବେଲେ ଟିକେ ଆମେ ବଡ଼୍ ହେଇଗନୁ, ମାନେ ଆମେ କାଣା, ମୁଇଁ ବଡ଼୍ ହେଇଗନି ବୋ, ମୁଇଁ ଟିକେ ମେଚ୍ୟୋର୍ ହେଇଗନି, କାରଣ ମୋର୍ ବଚପନା ଟିକେ ମୁଇଁ ଛାଡ଼ିଦେଲି ନା। ଆର୍ ଇ ଲୋକଟା ତ ହେନ୍ତା ବି ବଚପନା କେନ୍ ଯୁଗେ ଛାଡ଼ି ସାରିଛନ୍, କାଏଁ କଥା କହେମି। ତ ମତେ କିନି ଯଦି ହେଇଥିତେ ବେଲେ କିନି ପାଇ କରି କରି ବୁଲେଇଥିତେ, ହେଡ଼କି ବଡ଼୍ ମର୍ନୁ ଜାନିଛ କିନି। ତ ତାପରେ ସେମାନେ ଦଲୁଛନ୍ ଆର୍ ମୁଇଁ ଇଟା ସବୁ ରାପି ରୁପା ଦେସି, ଆର୍ ଯାହା ବି କୁଦି ଫୁଲି ଅଛେ ସବୁକେ କିନି ମୁଇଁ ହେ ସାଙ୍ଗେ ହି ଇ କରିଦଉଛେଁ। ଧୁଇ ଧୁଇ କରି ତ ରାନ୍ଧବାଟା ପୁଆ ଆମକେ କାଏଁ ଲାଗୁଛେ ବଇନି। ଆର୍ ସତ୍ କହେଲେ ହେବା, ମୁଇଁ ଖାଇ ସାରଲେ କିନି 5 ମିନିଟ୍ ବସି ନାଇଁ ପାରେ। ମତେ ବସିଦେଲେ କିନି ମତେ ଏନ୍ତା ଲାଗ୍ସି ଯେ କିନି ନାଇଁ କହନା। ତ ସେ ଦିନ୍ ଗଲା ଯେତେବେଲେ ମୁଇଁ ଖାଇ ଖାଇ କରି କୁଧି କୁଧି କରି ନର୍ଦି ନର୍ଦି କରି କବାର୍ କରି ଦଉଥିନି, ଇଛନା ବେଲେ ମୁଇଁ କବାର୍ କରି ନାଇଁ ପାରେ। ଖାଇନି ବେଲେ କିନି ମୁଇଁ ଶୁଇମି, ମତେ ଖାଲି ପଲଙ୍କ ଡାକୁଥିସି, "ଆ ଯା, ଆ ଯା" ବୋଲିକରି, ଜାନିଛ କିନି। ତ ଇନ ରେହେଲକେ ସବୁକେ ଜଲ୍ଦି ଜଲ୍ଦି କରି, ଇମାନେ କିନି ପୁରା ମୁଇଁ ଧୀରେ ଧୀରେ କରି ଦଲୁଥିନି, ଯେନ୍ତା କି ଭାଜି ମାନେ ତୁକଡ଼ା ତୁକଡ଼ା ହେବା ବୋଲିକରି, ମାନେ କିନି ଗୁଲା ଗୁଲା ଇ କରିଦଉଛନ୍। ଆର୍ କିନି କାଁ ବୋଲଛନ୍, "ଛରଲା ବେଲେ ହେଇଯିବା ନା, ଛରଲା ବେଲେ ହେଇଯିବା ନା।" ଛରଲା ବେଲେ ହେଇଯିବା ନା, ମାନେ ଏତେ ସ୍ପିଡ଼ରେ ଦଲୁଛନ୍ ଯେ କିନି କାଣା କହେମି ଆରୁ। ତ ସେ କଥାରେ କିନି ଆମର୍ ଟିକେ ତୁତୁ ମେମେ ଟିକେ ହେଲା, ଆର୍ ତମେ କରସ ହେଲେ କର ବେନି, ମୁଇଁ ତାପରେ ଖୁସ୍ କରି ପଲାନି। ତାପରେ ଏମାନେ କିନି ମୁଇଁ ଯେନ୍ତା ଯାଇଛେଁ କିନି ମାନେ ଭୁଁ ଭୁଁ କରି କିନ୍ଦିରେ ଦେଲେ ଯେ ପୁରା ଭର୍ତ୍ତି ଭର୍ତ୍ତି, ମାନେ ମୁଇଁ କିନି ଏତ୍କି ଏତ୍କି ଝପେ କରି ଏତ୍କି ଏତ୍କି ଦଲୁଛେଁ। ଏକ୍ ତ କରି ବି ଦଉଛନ୍ ଆର୍ ଲାଷ୍ଟକେ ଫେର୍ ସେ ବାଖନୁଛେ ବି କେନ୍ତା ମେହେଜି ଟେଜି ରେ ବୁଆ ବୋଲୁଥିବ ନି। କାଁ କରବ କହ? ଆମର୍ ଗୁନ୍ ସେମାନକେ ନାଇଁ ଦିଶେ, ସେମାନକର୍ ଗୁନ୍ ଆମକେ ନାଇଁ ଦିଶେ, ଆମେ ପରେ ହେଇଟା। ଆର୍ ସତ୍ କଥା ଗୁଟେ କହେମି କେଁ? ମାନେ ଶାଶ୍ କେ ଶାଶ୍, ଶଶୁର୍ କେ ଶଶୁର୍, ଦେରେନ୍ କେ ଦେରେନ୍, ଜେଠେନ୍ କେ ଜେଠେନ୍, ଦିଅର୍ କେ ଦିଅର୍, ସବୁ ଅଲଗା ଅଲଗା ବନେଇଛେ। ଆର୍ ଯେନ୍ ସବକର୍ ଖଣେ ଖଣେ ନାଇଁ ବଚିଛେ କେଁ, ସେତି କିନି ପତିଦେବ୍ ବନେଇଛେ। ସତ୍ କଥା କିନି କହ ତ? ତ ଇଟା କିନି ଦଲୁଛୁଁ ଆମେ ଦେଖ, ଆରୁ କେତେ ବଢ଼ିଆ ଦାଏଲ୍ ପୁରା ହଉଛେ। ଆର୍ ତାରୁ ଚାଏର୍ ଗୁନା ଅଧିକା କିନି ଗୁଲା ଛିଙ୍ଗ୍ଲୁଛେ। ମାନେ 10ଟା ଯଦି ଦଲୁଛୁଁ, ଦୁଇଟା ଦାଏଲ୍ ବନୁଛେ, ବାକି ଆଠଟା ଗୁଲା ଛିଙ୍ଗ୍ଲୁଛେ, ହେ ଟାଇପ୍ର। ଆର୍ ସେ ମସିନ୍ କେ ଚଲଉଛନ୍ ଇ ମହାନ୍ ବ୍ୟକ୍ତିଟା, ଯେନ୍ କି ମୋର୍ କାମ୍ କରି ଲାଗୁଛନ୍ ବୋ, ସତ୍ କହେଲେ ହେବା। ଆଏଜ୍ ଆମର୍ ଘରର୍ କାମ୍ ନାଇଁ ହେବାର୍ କିନି, ହେଥିର୍ ଲାଗି। ତ ଇ ଲୋକର୍ ମୁହୁଁକେ ଦେଖିକରି ବି ଲାଗୁଛେ ଯେ ଇମନ୍କେ ବି ନିଶତ୍ ଲାଗଲାନ ବୋଲିକରି, ଲେକିନ୍ କାମ୍ଟା ତ କରବାକେ ପଡ଼ବା, କେନ୍ଥିର୍ ଲାଗି ମେହେଜିର୍ ଅର୍ଡର୍ ଏ। ଆର୍ ଯଦି ନାଇଁ ହେଲେ ତ ମେହେଜି ଫେର୍ ରଡ଼ବା, ଫେର୍ କେନ୍ ଆଡ଼େ ଭାଗ୍ବାକେ ବାଟ୍ ନାଇଁ ମିଲେ। ଆର୍ ସବକର୍ ମେହେଜି ହିଁ ରଡ଼ସନ୍ ବୋ, ଖାଲି ମୁଇଁ ନାଇଁ ସେ ଜିନିଷ କିନି, ଇଟା ସତ୍ କଥା ଏ। ମତେ ତ ମୋର୍ ମୁଡ୍ ପୁରା କିନ୍ଦ୍ରି ଗଲା ଗୁଲୁ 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 କରି। ଏବେ ବି କିନ୍ଦ୍ରୁଛି ଏକା। ଫେର୍ ଲାଇଟ୍ ଆସିଲେ ଏଟାକେ ଗ୍ରାଇଣ୍ଡରରେ ଛରମି, ହାତେ ନା ଛରି ପାରେ। जल्दी जल्दी खराब हो ग्राइंडर। हऊ, मेरे बाप का क्या जाता है, मेरा पति का जाता है। बुढ़ी तो ग्राइंडर में छर सकते हैं। ହଁ, ତ ଛରି ଆନିଦେବ ତମେ। ଇନ୍ତି ରାନ୍ଧବ, ଇନ୍ତି ରାନ୍ଧବ। ମୋର୍ ବୁଆ ଘରତେ ନି ଛରୁଥେ, ମୁଇଁ ଜାନିଛ ତ। ଇନ୍ତି ରାନ୍ଧବ। ତ କେନେ କେ ବାଜି। ବାଖନା ଲୋକ୍ କେନ ଅଛେ? ମୋର୍ ଶାଶ୍ କମୁନୁସ୍। ଯେନ୍ ବତର ଦଲିଛନ୍ କିନି ଗାଧି ଗୁଲା ଗୁଲା ଛିଙ୍ଗଲେଛନ୍, ଗୁଲା ଗୁଲା। ହେଟା ପରେ ନେଇ ଛରଲେ ସିଝବା। ନାଇଁ ସିଝିଲେ ନି ସିଝେ। ପ୍ରେସର କୁକର୍ ନେ ମାଂସର ହାଡ଼ ବି ଲିଜୁଛେ। ତମର ହାଡ଼ ଖଣ୍ଡେ ପକାମା କେଁ? ଦଲାଦୁଲି କାର୍ଯ୍ୟକ୍ରମଟା ସରିଗଲା। ତାର୍ ପରେ କିନି ମୁଇଁ ଦୁରା ବାଗି ସେତି ଝପେ କରି କିନ୍ଦ୍ରେ ଦେନି, ଯେନୁ କି ଗୁଲା ଗୁଲା ଯେନ୍ଟା ବି ଥିଲା ଭିତରେ ନା, ସେଟା ସବୁ ବାହାରି ଯିବା ବୋଲିକରି ଏନ୍ତା କରି କିନ୍ଦ୍ରେ ଦେବ ବେଲେ କିନି ଯଦି ତମେ ଫାଲ୍ ଫାଲ୍ଟାକେ ଯଦି ଇ କରବ ବେଲେ ଆର୍ ଭିତରେ ଗୁଲା ଗୁଲା ରହବାର୍ ଚାନ୍ସ ନାଇଁ ରହେ। ଆଜ୍ ଲାଇଟ୍ ବି ନାଇଁ ନା, ତ ଘରେ ମତେ ଶୁଇବାକେ ବି ଝୁମରା ନାଇଁ ଲାଗଲା। ଲାଇଟ୍ ପଙ୍ଖା ହାୱା ଟିକେ ମୁହେଁ ନାଇଁ ବାଜିଲେ ତମକେ ଥଣ୍ଡା ଲାଗୁଥାଉ, ଗରମ ଲାଗୁଥାଉ, ଝୁମରା ତ ନାଇଁ ଲାଗେ। ଆମର୍ ଗୁଟେ ହେନ୍ତା ଅଭ୍ୟାସ ହେଇଯାଇଛେ। ଆନଲା ବେଲେ ମୁଇଁ ଦୁଇଟାକେ ଏକା ସଙ୍ଗେ ଧରି କରି ଆନଲି, ଲେକିନ୍ ନେଲା ବେଲକେ କିନି ମାନେ ଗୁଟେ ହିଁ ନେଇ କରି ଯାଉଛନ୍। ଆର୍ କିନି କାଁ କହୁଛନ୍, ତୋର୍ ମୁଡ଼େ ଯଦି ଆଦ୍ରି ଦେମି, ତୁଇ ବଞ୍ଚବୁ କି ମରମୁ ବୋଲିକରି। ଆର୍ ମୁଇଁ ଯଦି ମରମି ବେଲେ ବି କି ମରି କରି ବି ନାଇଁ ମରେ, କେଁଥିର୍ ଲାଗି କହ ତ, ମୁଇଁ ଛେନ୍ ଉପରେ କିନି ଝୁମକା ପାଞ୍ଜୁଲ୍ ଗୁଟେ ପିନ୍ଧମି ଆର୍ ଝମ୍ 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 କରି ନାଚି ନାଚି ବୁଲମି। ମୁଇଁ ଯେତେବେଲେ ଆସ୍ନି କିନି ସେତେବେଲେ ଝୁମକା ପାଞ୍ଜୁଲ୍ ଗୁଟେ ପିନ୍ଧେ ବଲ ତ। ତ ମୁଇଁ କିନି ଥରେ କିନି ଦେବ୍ କେ କହେଲି ଯେ ମୁଇଁ ଯଦି ମରି ମୁରା ଯିମି କିନି, ତମକେ ଶାନ୍ତି ଥି ଜିଏଁ ନାଇଁ ଦିଏଁ, ଇ ଖପର୍ ଥି କିନି ମୁଇଁ ଛମ୍ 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 କରି ନାଚି ନାଚି ବୁଲମି, ଆରୁ ତମକେ ଡରାମି, ଆରୁ ତମକେ କିନି ବଞ୍ଚେଇ ନାଇଁ ଦିଏଁ, ଆର୍ କେନ୍ତା କରି କନିଆ ଆନବ ଯେ ଆର୍ ଗୁଟେ ଆନି ଦେଖବ ବୋଲି ପୁରା ଇମାନେ କିନି ପୁରା ଡରି ଯିବେ ଜାନିଛ କିନି। ଆର୍ ସେତେବେଲେ କିନି ଆମର୍ ବାବୁ ବି ଆମକେ ଖୁବ୍ ଡରାହନ୍, ପୁରା ହସି ହସି ମରିଯିବ। ସେ ଦିନ୍ ମାନକେ କିନି ସୋର୍ କଲେ ପୁରା ସବୁବେଲେ ଗୁଟେ ଅଲଗା ହିଁ ଗୁଟେ ଖୁସି ଲାଗୁଥିସି। ତାପରେ କିନି ମୁଇଁ ଇନ ଇଟାକେ ମୁଇଁ ଫୁନି ଦଉଛେଁ। ତ ଆପଣମାନକର୍ ସାଇଡ୍ କହେବେ ତ ଯେ ରେହେଲ୍ ଚୁପାକେ ବିକଲେ କେତେ ଟଙ୍କା ମିଲସି ଯେ? ଆମର୍ ଇଆଡ଼େ କିନି ରେହେଲ୍ ଚୁପା ଗୁଟେ ଅଡ଼ା ଯଦି ତମେ ବିକବ ବେଲେ 10 ଟଙ୍କା ମିଲସି। ମାନେ ରେହେଲ୍ ତ ରେହେଲ୍, ଚୁପାର ବି ଦାମ୍ କାଁ କହେବ? ରେହେଲ୍ ଚୁପା ବୋଲି ନାଇଁ, ତମେ ଯାଏଁ ଦାଏଲ୍ ବି, ରେହେଲ୍ ହଉ, କାନ୍ଦୁଲ୍ ହଉ, ଭଦେଇ ହଉ, କାନ୍ଦୁଲ୍ ରେହେଲ୍ ତ ସମାନ କଥା ନାଇଁ, ବିରି ହଉ, ମୁଗ୍ ହଉ, ଯାଏଁ ବି ଚୁପା ହଉ, ଅଡ଼େକେ କିନି 10 ଟଙ୍କା ଦଉଛେ କେନୁ। ମୁଇଁ ବି ତ ନାଇଁ ବିକବାର୍ ବଲେ ତ କେନ୍ଥିର୍ ଲାଗି, ଇଟା ହିଁ ମୋର୍ ଇ ବର୍ଷର୍ ପହେଲା ଇଟା କରୁଛେଁ। ହେଦିନ କିନି ଆମର୍ ଘର୍ ସାଇଡ୍ରେ ଯେନ୍ ଘର୍ ଅଛି କିନି, ଆମର୍ ଘର୍ ପଛଆଡ଼େ, ସେମାନେ ସେ ନାନୀ କହୁଥିଲେ ତ ସେନୁ ମୁଇଁ ଜାନ୍ନି ଯେ ହଁ, ବିକ୍ରି ହେସି ବୋଲିକରି। ତ ମୁଇଁ ଫୁନା ଫୁନି କରିଦେସି, ଆଉ ଇଟାକେ ରଖି ରୁଖା ଦେଇଥିସି। ଫେର୍ ବିକ୍ରି ବି ତ କରବାର୍ ଅଛେ, ବିକ୍ଲା ପରେ ଯାଇକରି ଜନା ପଡ଼ବା ଯେ କେତେ ଟଙ୍କା ମିଲୁଛେ ଇଟା ଚୁପାକେ ନି କେଁ। ତ ଇଟା ମୋର୍ ଫୁନା ଫୁନି କାର୍ଯ୍ୟକ୍ରମଟା ସରିଗଲା। ତାପରେ ମୁଇଁ ଇଟାକେ ବନ୍ଧା ବୁନ୍ଧି କରିଦେସି ଆର୍ ସବୁ ଚୁପାକେ ରାପି କରି ରଖିଦେଇଥିସି। ତାପରେ କିନି ଆଏଜ୍ ତ ଲାଇଟ୍ ନାଇଁ ନା, ଆରୁ କାଲ୍କେ ଫେର୍ ଲାଇଟ୍ ଆସ୍ବା କି ନାଇଁ ଯେ କେଜାନି। ରାତି ଯେନ୍ ପାଏନ୍ ବର୍ଷା ଦେଇଛେ କିନି, ସେଥିର୍ଲାଗି ଲାଇଟ୍ ଆମର୍ ଇନ ଗୋଲା ଗୋଲ୍ ଗୋଲ୍ ହେଇଯାଇଛେ। କାଲିର ସନ୍ଧ୍ୟାର 3, ହଁ, 3 ହେଇଥିବା, 3-4 ହେଇଥିବା, ହେତ୍କି ବେଲୁ କିନି ଯେତେବେଲେ ଧୁକା ଗଡି ପାଏନ୍ ବାଦଲ୍ କଲା, ହେତ୍କି ବେଲୁ ସେ ଲାଇଟ୍ ପଟ୍ କରି ପଲେଇଗଲା, ଯାଇଛେ, ଯାଇଛେ ନା। କାଏଁ କରବ କହ? ସୋଲାର୍ ଲାଇଟ୍ ଗୁଟେ ଦେଖି ଧରି କରି ପଛେ ବସିଥିବାର କଥା ଏ ଆରୁ। ବେଲେ ହେଟା ବି ଗୁଟେ କଥା ଏ କିନି ଯେ, ଆମର୍ ଇଆଡ଼େ ଗଛ୍ ଖୁଟ୍ ମାନେ ଅଛେ, ଲାଇଟ୍ ଯଦି ନାଇଁ କାଟ୍ବା ବେଲେ କିନି ଗଛ୍ ଖୁଟ୍ ତାର୍ରେ ପଡ଼ିକରି, କି ଧର ଗଛ୍ ଖୁଟ୍ ମାନେ ଭାଙ୍ଗି ଯାଏସି, ତାର୍ ମାନେ ଛିଡ଼ି ଯାଏସି, ନିଜର୍ ହି ଭଲ୍ ଲାଗେ ବୋଲିକରି ଲାଇଟ୍ କଟା ହେସି ବଲ ତ। ତ ଦିନ୍ ଦିନ୍ ଭର୍ ନାଇଁ ଆସ୍ଲେ ଟିକେ ଭଲ୍ ବି ନାଇଁ ଲାଗେ। ତାପରେ କିନି ଇନ ଗୋଡ଼ ହାତ୍ ମୁହୁଁ ମୁହାଁ ମୁଇଁ ଧୁଇ ପକାଲି, ଆରୁ ମୋର୍ କାର୍ଯ୍ୟକ୍ରମ ସରିଗଲା। ଆଏଜ୍ର ଲାଗି ଏତ୍କି ହି ଥିଲା, କାଲ୍କେ ସକାଲେ ଫେର୍ ଥରେ ଭେଟ୍ ପଡ଼ମି। ମୋର୍ ଅଁଟା ଡଙ୍ଗ ଡଙ୍ଗି ଗଲାନା ବୁଆ, ମୁଡ଼୍ ବି ଦୁଖି ଗଲାନା, ଅଁଟା ଡଙ୍ଗ ଡଙ୍ଗି ଗଲାନା, ବସି ବସି କରି ବି ଦୁଖ୍ସି। ତାର୍ପରେ ଇଟା ଆର ଦିନ୍ ଥିଲା, ଆର୍ ମୁଇଁ ଇଟା କିନି ରେହେଲ୍ କେ ଯେନ୍ ନାଇଁ କେଁ ଥିଲା ଯେ ସେଟାକେ ମୁଇଁ ଇନ ଗ୍ରାଇଣ୍ଡର୍ ହି ଛରି ଦଉଛେଁ, ଘୁର୍ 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 କରି, ମାନେ ଝଟକା ଦେଇ ଦେଇ କରି ଯଦି ତମେ କିନ୍ଦ୍ରାବ ବେଲେ କିନି ବଢ଼ିଆ ଛରି ହେଇଯାଏସି। ଆର୍ ଯେନ୍ ଗୁଲା ଗୁଲା ଥିବା କିନି ହେଟା ବି ଫାଲ୍ ଫାଲ୍ ହେଇଯାଏସି। ମତେ ତ ଭଲ୍ ଲାଗ୍ସି ବଲ ତ, ହେଥିର୍ ଲାଗି ମୁଇଁ ଗ୍ରାଇଣ୍ଡର୍ ହି ଛରି ଦେସି। ଯେତେବେଲେ ମୋର୍ ନନ୍ଦ ଥିଲେ, ମାନେ ସେ ଭଇଁରୀ ଯେନ୍ ନାଇଁ କେଁ ମୋର୍ ମଝିଆ ଶ୍ୱଶୁର୍ ଘର୍ ନନ୍ଦ, ମୋର୍ ଏଡ଼ଗିଟା, ସେମାନେ ଥିଲେ ବେଲକେ ଦେଖ, ତମର୍ ସାଙ୍ଗେ ସଙ୍ଗ୍ ହଉଛେ ମାନେ ତମେ ମୋର୍ କାମ୍ ଗୁଟେ କରବାର୍ ଲାଗି ପଡ଼ବା, ତମେ ଯଦି ନାଇଁ କରିଦେବ ବୋଲେ ମୁଇଁ ତମର୍ ସାଙ୍ଗେ ସଙ୍ଗ୍ ନାଇଁ ହୁଏ ବୋଲବି। ଆର୍ ସେମାନେ କିନି ମତେ ଦାଏଲ୍ ଦୁଲା ଟିକେ ଛରି ଦିଅନ୍ ବୋଲେ ତ କେବେ କେବେ କିନି ମତେ ନୁଡ଼ା ବି ଟିକେ ଟିକେ ଘସି ଦେଇଛନ୍ ବୋ। ହେଟା ମୋର୍, ମାନେ ଯେନ୍ ଦିନ ମୋର୍ ନାଇଁ ଚଲୁଥିବା କି ମୁଇଁ ନାଇଁ କରିପାରୁଥିମି ବେଲେ କିନି ହେଦିନ ନୁଡ଼ା କଟା ବି ଘସି ଦେଇଛନ୍। ଯେତେବେଲେ ଆମର୍ ଅଂଶୀ ଦେହ ଥିଲା, ମାନେ ଆୟୁ ଦେହ ଥିଲା ବେଲକେ ତ ମା'କେ ବି ବର୍ଗିଲେ କରିଦଉଥିଲେ, ଆରୁ ଅଂଶୀ ଦେହ ଥିଲା ବେଲକେ କିନି ଆମେ ଭିନେ ହେଇଥିଲୁ ନା ବେଲକେ କିନି କେବେ କେବେ ଏନ୍ତା ଦାଏଲ୍ ଛରି ଦେବେ, ଦାଏଲ୍ ଦଲି ଦେବେ, ତାପରେ ଏନ୍ତା ନୁଡ଼ା ନୁଡ଼ି ବି ଘସି ଦେବେ ବୋଲ ତ, ସଙ୍ଗ୍ ହଉଛୁ ତୋର୍ ବହୁ ସାଙ୍ଗେ ବେଲେ କରିଦେ ବୋଲବେ କିନି। ତାପରେ ଇନ ମୁଇଁ ଢାକି ଢୁକା ହେଲି, କାଲିର୍ କିନି ହେ ସଙ୍ଗେ ମୁଇଁ ଫୁନ୍ଲି ଯେ କିନି କାଲିନୁ ମୁଇଁ ଖାଲି ଛିକୁଛେଁ ଆଛୁଁ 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 କରି, ହେଥିର୍ ଲାଗି କିନି ଆଜ୍ ବାନ୍ଧି ବୁନ୍ଧା ହେଇ ଦେଇଛେଁ। ଆଉ ଇଟାକେ ମୁଇଁ ଏବେକା ଫୁନି ଦେସି। ଇ ଯେନ୍ ଗୁଣ୍ଡଟା ବାହାରିବା କିନି, ଇ ଗୁଣ୍ଡକେ ବି ମୁଇଁ ରଖିଥିମି, ଆର୍ ଯେତେବେଲେ ସେ ଲୋକଟା ଆସ୍ବା, ଇ ଗୁଣ୍ଡକେ ବିକ୍ମି, ଆର୍ କେତେ ଟଙ୍କା ବାହାରିବା ଯେ ଆପଣମାନଙ୍କୁ ବତାମି, ହେଁ। ତ ବାସ୍, ସେଟା ଥିଲା କଥା। ରେହେଲ୍ କିନି ଯେନ୍ ଦାଏଲ୍ଟା ବାହାରିଛେ, 2 ମାନ୍ର ଦାଏଲ୍ ଏତ୍କି ସାରା, ମୁଇଁ କିନି ଫୁନି ବି ନାଇଁ ଜାନିଥିନି ବୋ। ଯେତେବେଲେ ମୁଇଁ ଆସ୍ଲି କିନି, ହେତେବେଲେ ମୁଇଁ ଫୁନି ବି ନାଇଁ ଜାନିଥିଲି। ଘର୍ କରବାର୍ ଏତେ ସୁଖ୍, ମାନେ ଯେନ୍ ସୁଖ୍ଟା ଆମେ ଦେଖିକରି ଆଏସୁଁ, ବିଲକୁଲ୍ ନାଇଁ ଥାଏ। ସେନ ଦୁଃଖ୍ ବି ଥିସି, ଖଟା ମିଠା, ରାଗ୍ ପିତା ସବୁ ଥିସି, ଜାନିଛ। ମୁଇଁ ଫୁନି ନାଇଁ ଜାନୁଥାଇ, ମାନେ ମୋର୍ ହାତେ କୁଣା ହିଁ ନାଇଁ ଉଡୁଥିଲା, ବିଲକୁଲ୍ ହିଁ ନାଇଁ ଉଡୁଥିଲା। ତ କିନି ଦେବ୍ କେ କିନି ମୁଇଁ କେତେ ଦିନ ଫୁନି ମଙ୍ଗାନି, ବଡ଼୍ ମା'କେ ଫୁନି ମଙ୍ଗା ହେ, ମୁଇଁ ଚଉଲ୍ ବାଛି ନି ଜାନଥେଇ, ମା'କେ କେବେ ଫୁନି ମଙ୍ଗାମି, କେବେ ନନୀର୍ ମା'କେ ଫୁନି ମଙ୍ଗାମି, ହେନ୍ତା। ଲେକିନ୍ ଆଏଜ୍ କା ଡେଟ୍ରେ କିନି ଇ ଜିନିଷ୍ଟା ବି ମୁଇଁ ଶିଖିଗନି। ଶିଖି ଶିଖି କରି ଗୁଟେ ଜିନିଷ୍ ମୁଇଁ ନାଇଁ ଶିଖ୍ଲି ବେଲେ କିନି ସେଟା ହଉଛେ ହୁଲହୁଲି ପାରବାଟା। ମୋର୍ ତି କେବେ ହୁଏ ହିଁ ନାଇଁ। ତାର୍ପରେ କିନି ଇଟା ମୁଇଁ ଫୁନା ଫୁନି କରିଦେଲି, ଆରୁ ତାର୍ପରେ ଡବା ଗୁଟେରେ ଭରିଦେମି, ଆର୍ 2-3 ମାସ୍ ତ ଆରାମସେ ଚଲିଯିବା ବାଗି ଲାଗୁଛେ। କେଁଥିର୍ ଏବେ ପଖାଲ୍ ଖାଇବାର୍ ଦିନ୍ ହେଲା ନା, ଆର୍ ଆମେ ତ ଦୁଇ ପହର ହିଁ ପଖାଲ୍ ଖାଏସୁଁ। ତାପରେ ଖୁରିନା ପତର୍କେ ମଞ୍ଜା ଘସା କରିଦେଲି, ଆର୍ ଖୁରିନା ପତର୍କେ ମଞ୍ଜା ଘସା ସରଲା ପରେ କିନି ଆଜ୍ ମୁଇଁ ବନାମି ବରଫ ଟିକେ। ଇଚ୍ଛା ଲାଗୁଛେ, ବହୁତ ଦିନ୍ ହେଲା ନା ବରଫ ବନାମି ବନାମି ବୋଲଛେଁ କିନି ନାଇଁ ବନେଇ ପାରବାର୍। ତ ଫେର୍ ମୁହୁଁ ମୁହାଁ ଟିକେ ମୁଇଁ ଧୁଇ ପକାଲି, ଇଟା ଆର ଦିନ୍ କିନି ବୋ, ହେଥିର୍ ଲାଗି ଖୁରି ଗିନା ପତର୍ ଧୁଇଲା ସାଙ୍ଗେ କିନି ମୁଇଁ ମୁହୁଁ ବି ଧୁଇ ପକାସି। ଆର୍ ସକାଲର୍ ପାଏନ୍ ଇଟା ସବୁ ଛିନ୍ଲାଟା ଏଖା। ଆରୁ ମୁଇଁ ଫେସ୍ ୱାଶ୍ ୟୁଜ୍ ନାଇଁ କରବାର୍ ନା, ଫେସ୍ ୱାଶ୍ ଘିନିଛେଁ କ୍ଲିନ୍ ଆଣ୍ଡ କ୍ଲିୟର୍ର, ଲେକିନ୍ ମୁଇଁ ୟୁଜ୍ ନାଇଁ କରବାର୍ ନା, ବହୁତ ଦିନ୍ ହେଇଗଲାନ। ମୁଇଁ ଖାଲି ସାବୁନ୍କେ ହିଁ ୟୁଜ୍ କରି ପକାସି, ଯେନ୍ଟା ମିଲୁଛେ ଏଟା ହିଁ ୟୁଜ୍ କରି ପକାବାର୍ଟା କଥା ଏ। ତ ଏଥର ଘର୍ ବନେଇ ସାରଲେ କିନି ଆମେ ଇନ ବାଥରୁମ୍ଟେ ବି ବନାମୁ ବୋଲଛୁଁ, ଆରୁ ଏନ୍ତା ଖୁଲା ଖୁଲା ଭଲ୍ ନାଇଁ ଲାଗବାର୍ ବୋଲ ତ ହେଥିର୍ ଲାଗି। ତାପରେ କିନି ଇନ ମୁଇଁ ଅମୁଲକେ ଗୁଲି ଦେଇଥିନି, ଚିନି ଢେର୍ ସାରା ଦେଇ ଦେଇଥିନି। ଆର୍ ତାର୍ପରେ ଇଟା ମୁଇଁ ଗ୍ଲାସ୍ ମାନକେ ଧୁଇ କରି ବଢ଼ିଆ ସେ କରି ପୁରା ମାଞ୍ଜି ମାଞ୍ଜି କରି ଧୁଇଛେଁ ସବୁକେ। ତାର୍ପରେ ସେନ କିନି ଇଟା ମୁଇଁ ରୁକି ଦଉଛେଁ। ପହେଲା ତ ଦେଖ, ଏନ୍ତା ଡାଇରେକ୍ଟ ଯଦି ରୁକ୍ମି ବୋଇଲେ ଫେର୍ ପଡ଼ିଯିବାର ଚାନ୍ସ ଅଛି, ହେଥିର୍ ଲାଗି ମୁଇଁ ପହେଲା ଗ୍ଲାସ୍ରେ ରୁକୁଛେଁ, ତାର୍ପରେ କିନି ଏନ୍ତା ସବୁଥି ଟିକେ ଟିକେ କରି ଭର୍ତ୍ତି କରି ଆନୁଛେଁ। ଛୁଆମାନେ ସକାଲ୍ ପାଇଲେ କିନି ତିନିଟା ଚାରିଟା ଆଇସ୍କ୍ରିମ୍ ବାଲା, ଏଇ 2 ଦିନ୍ ବାଦଲ୍ କରୁଛେ ବୋଲି ନାଇଁ ଆନବାର୍, ନାଇହେଲେ ତିନିଟା ଚାରିଟା ଆଇସ୍କ୍ରିମ୍ ବାଲା ଆସବେ ଯେ କିନି, 5 ଟଙ୍କା ଦେ ମା, 10 ଟଙ୍କା ଦେ ମା, 10 ଟଙ୍କିଆ ଚୋକୋବାର ଖାଇମି ମା, 5 ଟଙ୍କିଆଟା ଖାଇମି, ମୁଇଁ ସେ ଅରେଞ୍ଜ ବାଲା ଖାଇମି, ମ୍ୟାଙ୍ଗୋ ବାଲା ଖାଇମି, ପୁରା ନାଇଁ କହନା। ଛୁଆମାନଙ୍କର ତ ହେନ୍ତା ହେଇଥିସି। ଆମର୍ ଦିନେ ଯେନ୍ଟା 8 ଆନା ଥି ମିଲୁଥିଲା, ଏବେ ସେଟା 5 ଟଙ୍କା ଦେଲେ ମିଲୁଛେ, ଆର୍ କେବେ କେବେ ତ 10 ଟଙ୍କା ବି। ତାପରେ ଇନ କିନି ସବୁଥି ଟୁଟି ଫ୍ରୁଟି ଟିକେ ପକେଇ ଦେଇଥିଲି, ଟୁଟି ଫ୍ରୁଟି କିନି ଆନିଥିନି, ଗଲା ଥର ଆନିଥିନି, ତ ଫ୍ରିଜରେ ଥିଲା, ତ ଦେଖିଲି ଆଜି ବୋଲିକି କିନି ପହେଲା ଟିକେ ଧୁଇଦେଲି। ଆଉ ତାର୍ ପରେ ସେଟାକେ ମୁଇଁ ଟିକେ ଟେଷ୍ଟ କରି ଦେଖିନି ଯେ କେନ୍ତା ଲାଗୁଛେ ବୋଲିକରି, ତ ଭଲ୍ ଟେଷ୍ଟ ଥିଲା, ହେଥିର୍ ଲାଗି ଇଟା ଟୁଟି ଫ୍ରୁଟି ଟିକେ ବି ପକେଇଦେଲି। ଆଉ ଦେଖୁଛ କିନି ଛିକି ହଉଛେ ନା, କାଲି ନୁ ହେଲା କିନି ମୋର୍ ନାକ୍ ପୁରା ଗନ୍ ଗନଉଛେ ଆର୍ ମତେ ବିଲକୁଲ ଭଲ୍ ନାଇଁ ଲାଗ୍ବାର୍। ତାର୍ ପରେ ଇଟାକେ ମୁଇଁ ନେସି ଏବେ ଫ୍ରିଜରେ ରଖିଦେମି, କାଲକେ ବରଫ ଜମଲା ପରେ ଖାଏମା। ଘରେ କିନି 5 ଟଙ୍କାର ଚିନି, 10 ଟଙ୍କାର ଅମୁଲ ଦେଇକରି ଆରାମସେ ତମେ କିନି, ମାନେ ଫ୍ୟାମିଲି ଖାଇପାରବ, ଚାର୍ ପାଞ୍ଚଟା ବନିଯିବା। ଲେକିନ୍ ତମେ 10 ଟଙ୍କାର କିନି ଆଇସ୍କ୍ରିମ୍ଟେ ଘିନବ, ତମର୍ ଘରେ ପୁରେ ନାଇଁ। ସତ୍ କଥା କି ନି କହ? ହେଥିର୍ ଲାଗି କିନି ମୁଇଁ ଘରେ ହିଁ ବନେଇ ପକାସି। ତ ଚାଲ ଫେର୍ ଆଜିର୍ ଲାଗି ବାଏ ବାଏ। ଫେର୍ ଆଇସ୍କ୍ରିମ୍ ବନେଇକରି ଖାଇଲ ନା କିନି? କାଏଁ କାଏଁ ଆଇସ୍କ୍ରିମ୍ କହେବ ତ ଘାଏ ମତେ।